मो बाबू मारी दे सारी विश्वास करने ताई ठीक अच्छे तुम आखि सामने बाबू को घोषण के से जाऊँ एमती बची गला साजा करी ठीक अच्छे बाकी तुम्हारी बाकी तो बड़ी रखते रही आज मत कुछ नाची बंदला खेले जाने पर के तम परिचय और तुम किए मो माने ना ना एठी मोर असन पड़छ दिबिनी हुए त राजा कर प कहिनी भाबे चंदा बदल जाई पारी ना ना एठी मोर असन पड़छ दिबिनी कौन कहला अरे ना मो कौन कहती कहना मो जने दादा बर कलाकार अच्छा अभ्यास मोर निशा अपेक्षा ए पाख गारी नाटक करथिली मुहरे रंग पडर माखी देहारे राजकुमार पोशाक पिंधी अभिनय करथिली हठात तुम चित्कार सुनी नाटक बाधा कर धनी हो तुम्हें चीज नहीं कहती बाका कपड़े में रखे थे तुम्हें मौत तरफ ना अशीष धन्यवाद जाओ तम ठीक से मेरे से पांच गला ना ना तुम कौन से था यह तो मेरे कर्तव्य करी छी ए बीरा कौन से धन्यवाद मतलब ऐसा छी
ଆରେ ଖାଲି ଏ ଶୁଖିଲା ଧନ୍ୟବାଦ ତାହେଲେ କଥାଟା ସରିଯିବ ଏ ଧନ୍ୟବାଦରେ ଚଳିବ ନାହିଁ ମାନେ ଆଜି ଜଣେ ଯୁବକ ବିପଦରେ ପଡ଼ିଥିଲି ଜଣେ ଯୁବକ ରକ୍ଷା କରି ହାତ ଆଉ ତାପରେ ସେ ଯୁବକ କଣ କିଛି ଜାଣିଛ କଣ କହିଲ କହିଥାଏ ମୁଁ ତୁମକୁ ଭଲ ବୋଲି ଏଇ ତୁମେ ଯାହା ସବୁ କହୁଛ ନା ସେ ସବୁ କାହାଣୀ ହୁଏ ଆଉ ଏମିତି ନାଟକରେ ହୁଏ କିନ୍ତୁ ବାସ୍ତବ ଜୀବନରେ ଜମା ହୁଏନି ଆଉ ତମେ ଆସିଲେ ନାଇଁ କେନେ ହମ ତୁମେ କେବଳ ନାଟକର ନାୟକ জীবন তো এক নাটক মুঝে সে নাটক নায়ক জীবন তো এক নাটক মুঝে সে নাটক নায়ক ভালো পারে আতম পাখু ভালো পারে তুমকু আতম পাখু সাজ মো মনর নায়িকা ଭଲ ପାଏ ତୁମକୁ ଏକା ସାଜ ମୋ ମନର ନାୟିକା ଭଲ ପାଏ ତୁମକୁ ଏକା କହିଦେବି ଆସ ମୋ ପାଖକୁ ଭଲ ପାଏ ତୁମକୁ ଆସ ମୋ ପାଖକୁ ତମ ନାଟ୍ୟମାନଙ୍କ ଅଭିନୟ ନାଲୋ ଅଭିନୟ ନୁହେଁ ସତ କହୁଛି ତୁମ ପାଖେ ମନ ବିକି ଦେଇ ଅଭିନୟ ନୁହେଁ ସତ କହୁଛି ତୁମ ପାଖେ ମନ ବିକି ଦେଇଛି দেখি তোমার পাগ রূপ তুম প্রেমে বে পড়ি যাইছি তুম প্রেমে বে পড়ি যাইছি দেখিলা বেলরু তুমকু এ চাঁদ পরি মুহাকু দেখিলা বেলরু তুমকু এ চাঁদ পরি মুহাকু কহিদেবি আস ମୋ ପାଖକୁ ଭଲ ପାଏ ତୁମକୁ ଆସ ମୋ ପାଖକୁ तमरा असली पाऊं अरे बाबा बागा तो रखी तरी माती को चलना अच्छी बंदेरा ममाना टाबली है ना जीवन तुम कर हेलो पाई तमे भूल जाओ छा तमे छा तो छट कर रे बुआ
अरे बाबा ଆଉ ମୁଁ ହେଇଛି ଗୋଟେ ବଡ଼ ଘର ଅଛି ମତେ ତ ଲାଗୁଛି ଅଭିନୟ କରି କରି ତମେ ବୋଧେ ପାଗଳ ହେଇଯାଇଛି ଏତେ ସ୍ୱପ୍ନ ଦେଖନି ନ ଆରେ ସ୍ୱପ୍ନ ନୁହେଁ ବାସ୍ତବ ଜୀବନରେ ତୁମକୁ ଭଲ ପାଇ ବସିଲି ମୁଁ କିନ୍ତୁ ତୁମକୁ ଭଲ ପାଇନି ଆଲୋ କାହିଁକି କାହିଁକି ନା ଏ ହୃଦୟରେ ଆଲୋ ଏ ଛାତିରେ କୁହନା ମୋ ଆଗକୁ ଜାଗା ଦେଇ ସାରିଛି କାହିଁକି କହିବି ଯେ କହିବନି ଜମା କହିବି ଆଲୋ କାହିଁକି ଆଉ ଜାଣିଛ ନା ତାଙ୍କ ଛଡ଼ା ଏ ହୃଦୟରେ ଏ ଛାତିରେ ମୋ କାହାକୁ ମଧ୍ୟ ଜାଗା ଦେଇପାରିବିନି ତମେ ମୋ ଜୀବନ ବଞ୍ଚିଥିବାରୁ ପରମେ ନିଆ ମୁଁ ତୁମକୁ ହୀରା ମୋତି ମାଣିକ ସବୁ ଦେଇଦେଉଛି ୟାକୁ ତମେ ବିକ୍ରି କରିଲେ ଆରାମରେ ସାରା ଜୀବନ ଚାଲୁଯିବ ନିଆ ଏ ହୀରା ମୋତି ମତେ ଦରକାର ନାହିଁ ଆଉ କଣ ଦରକାର ଦରକାର କେବଳ ତୁମର ପ୍ରେମ ଜମା ମିଳିବନି सोना रूपा हीरा मोती नहीं दरकार सोना रूपा हीरा मोती नहीं दरकार चाहिए केवल प्रेम कुसुमर चाहिए केवल पाइता तुमर ମୋ ହୃଦୟ ଆଉ ଜଣେ କରି ଅଛି ଘର ମୋ ହୃଦୟ ଆଉ ଜଣେ କରି ଅଛି ଘର ନାହିଁ ଦରକାର ଏ ପ୍ରେମକୁ ଜୁହାର ନାହିଁ ଦରକାର ଏ ପ୍ରେମକୁ ଜୁହାର ଯାହା କହୁଛି ନା किए से ही भगवान पाई तुम प्रेम कहीं कहीं पे मुझे मुक्ति करायम सब ठारे अति कम फल पाए गो धन धन कहवा कुईति साहस हेला तुम भाषा बुझिबाकु चेष्टा कर मो मनर भाषा बुझिबाकु चेष्टा कर नाही दरकार ए प्रेमको जुहार नाही दरकार ए प्रेमको जुहार
ତମେ ପୁରା ଶୈଳଜାତିର ପଳେଇ ଆସୁଛି ପ୍ରେମ କରିବାକୁ। ଇଚ୍ଛା ତ ଅଛି ଏସବୁ କଥା ଚାହିଁଲେ ବାପାଙ୍କର କହିଦିଅନ୍ତି, କିନ୍ତୁ ମୁଁ ସିଏ ହିଁ କରିବିନି, କାହିଁକି ନା ତମେ ମୋ ଜୀବନ ବଞ୍ଚେଇଛ। ଆଉ ଏ ବ୍ରତ ପକଡ଼ର ମନ୍ତ୍ରୀ ଝିଅ କେତେ ବିବାଦ ଝିଅ ନୁହଁ ମ। ଆଲୋ କଣ କଲ କଣ କହିଲ? ତୁମେ କାହା ଝିଅ? କଣ ଶୁଣିପାରିଲନି? ହଁ এই ব্রত পকড়ର ମନ୍ତ୍ରୀଙ୍କ ଝିଅ। କଣ ହେଇଛି? ମୋ ବାପାଙ୍କ ନାଁ ଶୁଣିଲା ପରି ତମ ତଣ୍ଟି ଶୁଖିଗଲା ନା ହୃଦପିଣ୍ଡଟା ଅଟକିଗଲା ମ? ନାଇଲୋ ଜ୍ୟୋତି, ସେମିତି କିଛି ବି ନୁହଁ। ତମେ ତମେ ମୋ ନା ଜାଣିଛନ୍ତି? ଆରେ ସତ କୁହ ତୁମେ କିଏ? ମୁଁ ବହୁତ ବଡ଼ ଭୁଲ କରିଛି, ମୁଁ ବହୁତ ବଡ଼ ଅପରାଧ କରିଛି। ମୁଁ ମୋ ପରିଚୟ ଲୁଚିକି ବହୁତ ବଡ଼ ଭୁଲ କରିଛି। ଏଇ ତମେ ସବୁ କଣ କରୁଛ? ସତରେ ମତେ ଜମା ବୁଝିପାରୁନି ବାବା। ଆରେ ସତ କୁହ ନା, ସତ କୁହ ତୁମେ କିଏ? ଆରେ ମୁଁ ହେଉଛି ରାଜା ପ୍ରତାପ କେଶରୀଙ୍କ एकमात्र पुत्र, नाम अमर प्रदीप। तामने तामने तुम्हें मोरा अतिप्रिय शिवदेव सच्ची प्रदीप। कौन कहला भौणी? भौणी मत भौणी संबोधन कर कौन कहती पिला टिकनारू तुम बाबा अर्थात महामने मंत्रीमातांक स्नेह सदा पाई बढिଛି। ମୁଁ ତାଙ୍କୁ ବାବା ସାମ୍ନାରେ କରେ, ସେ ପୁଣି ନିଜ ପୁଅ ବନି ସ୍ନେହ ଆଦର କରନ୍ତି। ଆଉ ମୋତେ ବାବା ଡାକନ୍ତି। ଜାଣିଛ ନା ଶ୍ୱଶୁରକୁ ମଧ୍ୟ ବାପା ସମ୍ବୋଧନ କରାଯାଏ ମ। ମୋତେ ଅଲକ୍ଷିତ କରନି ପିଲା ଦିନରୁ ତୁମକୁ ଭଉଣୀ ଭାବରେ ଦେଖି ଆସିଛି। ତଥାପି ତମେ ଗୋଟାଏ ମାପିରେ ଜନ୍ମ ହେଇନି ନା। এই যে টিকা পরিবার মধ্যে কଣ ଥିଲି ମା କାହାକୁ ଭଲ ପାଇ ବୋଲି। ଆଲେ ହଁ ସେ ଜଣକ କିଏ ଜାଣିଛ? ସେ ଜଣକ ଇଚ୍ଛ ତମେ। ଆଲେ ଏ କ୍ଷଣ ପୁରା କହିଲି ନା ପିଲାଟିରୁ ତୁମକୁ ଭଉଣୀ ଭାବରେ ଦେଖି ଆସିଛି। ଏଇ ମୁଁ କିନ୍ତୁ ସେ ପିଲାଦିନ ଧରିକି ତମକୁ ମନେ ମନେ ଭଲ ପାଇ ସାରିଛି ମ। हे भगवान एते बुझाइले परे भी ए जमाना बुझिपारते काहिଁକି? ମୁଁ କଣ କହି ବୁଝିବି? ମୁଁ ବି ଜମାରେ ବୁଝିପାରୁନି। ହଁ ଜାଣିଲି କାହିଁକି ତୁମେ ମତେ ସ୍ୱୀକାର କରିଛ? କାହିଁକି ନା ତମେ ରାଜା ପୁଅ ଆଉ ମୁଁ ହେଉଛି ସାମାନ୍ୟ ମନ୍ତ୍ରୀଙ୍କ ଝିଅ। ତମେ ଆକାଶରେ ଜନ୍ମ ହେବି ମୋ ପୁଷ୍କରିଣୀର କଇଁ ମତେ ବାହା କହିବ କାହିଁକି? ହଉ ହେଲା ବାବା ମୋର ଭୁଲ ହେଇଯାଇଛି। ଏ ଦେଖ ନା ସେଇ ଭୁଲ ପାଇଁ ନା ମୋ ଗାଳରେ ଦି ଚାରି ଚପଡ଼ା ମାରି ହେଉଛି ମା। ଜ୍ୟୋତି ତମେ ଗୋଟେ ପାଗଳ ହେଇଗଲ? ହେଲା ବାବା ହେଲା, ମୁଁ ତୁମ କଥାରେ ହଁ କରିଲି। ପ୍ରକୃତ କହିବାକୁ ଗଲେ ମୋ ଭାଗ୍ୟ ପିଲା ଦିନରୁ ତୁମକୁ ଭଲ ପାଇ ଆସିଛି। ତୁମକୁ ନେଇ ଅନେକ ସ୍ୱପ୍ନ ଦେଖିଛି, କିନ୍ତୁ ପାରିବାରିକ ସ୍ୱପ୍ନରେ ଡରୁଛି। ମୁଁ ମଧ୍ୟ ତୁମକୁ ବହୁତ ଏଇ ମୁଁ ତୁମକୁ ଆଗ୍ରହ କରିଥିଲି ଆଉ ଏବେ ମଧ୍ୟ କରିଛି। ତମେ ରାଜା ପୁଅ
ଆମ ଝିଅ ସାମାନ୍ୟ ମନ୍ତ୍ରୀଙ୍କ ଝିଅ ଆମ ପ୍ରେମ ସମ୍ପର୍କକୁ এই দুনিয়া স্বীকৃতি দেবনি বরং ভালো হবা তমে মতো ভুলি যাও এ প্রদীপ आहा कोई तो छुरी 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 से छुपीबा जिसे खुजिले के दामन पाई पानी बकिसे जन दूर आकाशी दूर आकाशी जनातीना हुई कौन सीता को पाई पाई है कौन सीता को पाई पाई मिठा सपना मिठा सपना आउ देखी कहीं मन को मोरा बांधी रखी मन को मोरा बांधी रखी थारी कल्पना बुझिबन म तुम्हें तो राजा घरारा कुआर मुका की आशा करी भी कुहा जे तेरा लगा से तेरे सिवा लगा हाथा अब काहे की हवा हो आहा भूली जब से पिला देना रागरी कचिया भी माना अजानती मुझे साहला किसी पाए धरो छिकाना भोला रिथा भोला रिथा एक ही मौका हुआ छी मन को मोरा बांधी रखी मन को मोरा बांधी रखी ज्योति मोर भूल जाइए धदी मत क्षमा कर तुम जदि कहबा
ए राधा सकल शब्द छाड़ी को एक छुटिया सुरत रहीबी बरम राजा अचुकी जीवी नहीं ज्योतिनाथ प्रदीपर किबा मूल्य सतरे हेलो सतरे तंकर मते इति भलो हाँ ना मु तुमको बहुत भला पाए सत कुछ ना ये जानिछ ना मो मते तुमको पिला किदर बहुत भल पाई मो तो ये भी थट कर खेली कहे राजी कल कि खेली पिया मत भल पाई धोखा दे छाड़ी के चल जीवनी तो अरे ना सत कुछ ना हाँ प्रिया प्रिया मत ना आज गाइबा पाई नाचिबा पाई भारी इच्छा अच्छे मां सतरे आसला दिसु भला गाना मधु बेला रे बमी लाला बड़ा गीती गाई देले साथी साथी नाच्योटे मन पराण नाच्योटे मन पराण असला दिसु भला गाना मधु बेला रे स्वामी नाना बड़ा गीती गाई देले साथी बड़ा गीती गाई देले साथी नाच्योटे मन पराण नाच्योटे मन पराण उलाला है सब सपना तुम परा केली मो धन्य कतलिए केली मो कंचालो कतलिए केली मो कंचालो मति तो करी चासो बना नाचके मन पराण नाचके मन पराण प्रिया प्रेम प्रभुत पूजा प्रेम ईश्वर प्रेमी प्रेम के चाले संसार प्रेम प्रभुत पूजा प्रेम ईश्वर प्रेमी प्रेम के चाले संसार देखुथी मुखारी सपना पुराण है सब सपना तुम परा से बुधन्या आहत सुंदर तुम साथी प्रेम आहत सुंदर तुम साथी प्रेम कितने भरो गीत आजाना नचे से मन पराना नचे से मन पराना
ଜୀବନ ଆଜି ସେ ଦେବକୁ ଦେବତା ଭାବରେ ମୁଁ ପୂଜା କରିବି ପ୍ରିୟା ଏଇ ଦେଖ ମା ଠାକୁରାଣୀଙ୍କ ମନ୍ଦିର ଆରେ ହାତ ମାକୁ ସାକ୍ଷୀ ରଖି ତମ ହେଉଛି ଟୋପାଏ ସିନ୍ଦୁର ସତ କହୁଛ ହଁ ପ୍ରିୟା ଠିକ ଅଛି ସାଥୀ ଆଜି ମିଳିଗଲା ବୁଝିଲା ଦିନର ସାଥୀ ଆଜି ମିଳିଗଲା ବୁଝିଲା ଦିନର এই আখি আমার সাথী এই আখি আমার সাথী আসারালু সাথে আজ মিলি গলা বুঝিলা দিনরু সাথে আজ মিলি গলা বুঝিলা দিনরু